အားလုံး သာလီစွပါ။ အကျွန် လွန်ခဲ့တဲ့ 15 နှစ်က ပေါက်တောရွှေမြန်မာ ရေးခဲ့တဲ့ ပေါက်တောကဗျာကို နောက် ရန်ကုန်တော်စာအုပ်မှာလည်း ထပ်ပြန်ဖော်ပြဖူးခဲ့ပါတယ်။ ပေါက်တောကဗျာကို ဖတ်ပြပါမယ်။ အားလုံး နားသောတဆောင်ခဲ့ပါ။ ပေါက်တောကဗျာ။ ပေါက်တောရဲကင်းတစ်ခုက သံချောင်းနှစ်ချောင်း ခုတ်လိုက်တယ်။ ဟုတ်တယ်၊ နှစ်ချောင်း။ မျိုးစွန်ဖျားက ကြက်ဖကြီးတစ်ကောင်လည်း အီကရီအီ ထပ်တွန်လိုက်ပြန်။ ရယ်ပြီးကေ တဟားဟား ရယ်နီပြန်တယ်။ ယော ဇာဇာ အလွဲလွဲအချော်ချော် ဖြစ်နီတယ်။ မိုးမလောင်သိန်းကျော်ကတော့ အမှန်။ ပင်လယ်ဓန၊ ရွှေရခိုင်၊ ရွှေနဒီ၊ ငွေလောင်းရုံ၊ မင်းဇာနည်၊ ငြိမ်းချမ်းရေး၊ ရောင်စုံမော်ဒန် ဆိုင်းဘုတ်ကြီးတိကို ပခုံးထက် ထမ်းထားပနာ ရန်ကောက် ကိုက်ထုတ်နေခဲ့တဲ့ ရုံရှည်တိ၊ ရန်ကုန်ထဲက ပုစွန်ပျိုမ ခေါင်းပိုင်းတိ အနောက်တည့် တည်နေခဲ့ရောင်။ နီလာရောင် ပေပုစွန်မ တချို့ကတော့ အဖက်ဆယ်မရအောင် ပျော်ကျလာခခဲ့တယ်။ ရခဲဒုံးတိကို ပစ်ပနာ သင်္ခါရကဗျာကို စပ်နေခဲ့ရောင်။ ရုံရှည်တို့ ရန်ကုန်ထဲက အနံ့အသက်တိ ထွက်နေခဲ့တယ်က ဒေါ်လာနံ့လား၊ ကဗျာနံ့လား။ ဂေါက်တုံးတုံး ကိုယ်တုံးတုံးနဲ့ ဖြစ်နေခဲ့တဲ့ တောတောင်ချောင်းမြောင်းတိကို ကြည့်လိုက်။ လအလိုက် နှစ်အလိုက် ဆွဲထားတဲ့ မိုးရေချိန်မှတ် graph ပုံဇယားတိကို ကြည့်လိုက်နဲ့ တအံ့တဩ ရမ်းမောနေစော်က အဖိုးချောင် ပင်လယ်ပြောင်တိ သူ့ခမျာ ရက်ခက်လို့ မနိုင်အောင် ပူနေရောင်။ နတ်ရွာက နီပြန် ပရန်မန်းပါလေ သူတည်ထားခဲ့တဲ့ ဘုရား၊ သံတိုင်း၊ ပြအိုး၊ နမ်ရိုရိုပြားတိက ကျောက်ကြိုကျောက်ပိတ်တိ ဖရိုဖရာ ဖြစ်နေစော်ကို ရောင်နာနာနဲ့ ဖူးမြော်ခံစားလိုက်။ သူအမြတ်တနိုး ထိန်းသိမ်းထားခဲ့တဲ့ စိမ်းမြညိုညို သဘာဝ မြတ်တောမြတ်တောင်တို့ သုံးလုံးဖောင်တောင် ဖြစ်နေစော်ကို စုတ်တသက်သက် ခတ်လိုက်။ လီပူမှုတ်ထုတ်နေရတော့ ပြာပြာဟောက်ဟောက် ဖြစ်နေ မန်းပါရုံရှည်ကို သန္တာရသမြောက် ကဗျာတစ်ပုဒ် အသူမေသာ ဖွင့်နိုင်ပါဖို့ရောင်။ အတန်ဆုံးထောင်း စလီမြိုက် စိမ်းမြိုက် တစ်ချောင်း နှစ်ချောင်း သုံးချောင်း အငြိမ်ကျထိုးထည့် မင်္ဂမဆွေ ဖောင်ဘရုထောက်မှုတ်မတောက် မင်းခိုးတစ်ဦးဦး စိတ်တစ်ဦးဦးနဲ့ အူအူနေရတဲ့ အိမ်ရှင်မတစ်ယောက် ဝန်ထမ်းဆံကို ဖောက်စက်ကြီးကြွက် မဖြစ်ရအောင် တတကက်ပြာ ကြိုးစားပနာ နဖူးပြောင်မှာ ရောင်ဖက်မှာ အပူဟဲလို့ ရခဲနောက် ဆီမတော်မျိုးမစက်တဲ့ ပုစွန်ကုန်းမရှည်တစ်ရက်ကို ဇာစက်တို့ သွင်းရဖို့လေ အတော်ချ စဉ်းစားရပေါင်း မဲခဲနေတဲ့ နေလှန်းစတစ်စုရှည်ကို အထက်က ခရောင်း ဝန်ဂရီ ပဒေသရာဇာ တရားချောင်းနဲ့ လှော်။ အိမ်ရှင်မက စဉ်းစား၊ ဆရာမက စဉ်းစား။ ငါ့သားသမီးရှည်တိ၊ ငါ့တပည့်ရှည်တိ အိုင်ကျူမြောင်းလာအောင် အိုင်အိုဒင်း စားစားရဖို့လေတော့။ အရောင်က ပေါ်ခါရယ် ချားစား အိုင်အိုဒင်းစားနဲ့ အစော်ခရအောင် နေလှန်းစနန်းတော့က မဲခါနေစော် ကောပါဖို့။ တောကောက်တုံး၊ တောင်ကောက်တုံး၊ ပြာကောက်တုံး ရာဇဝင်တိကို ဒေနေလှန်းစလည်း သိအောင်၊ ပုစွန်ကိုဒေါ်လာလည်း သိအောင်။ စလီမြိုက်တိကတော့ အသိဆုံးပဲ။ နေလှန်းစတို့ စလီခုံတို့ ရာဇဝင်ကိုတော့က ထိုတစ်နိုင်နှစ်နိုင်က စပါးဝမ်းစာရောင်းလို့ စလုပ်ခဲ့တဲ့ အခေါင်ဂေါရော်ဘရန်တို့ ဘေဘေရှခရော်ဘရန်တို့က အသိဆုံးပါပဲ။ အောင်ဘဝကတော့ သိနိုင်ဖို့လား။ သူက ကိုက်စပါနေပေကို အပိုင်စားထားစော်ကို။ ထိုဖာကျွမ်းက မော်ဟန်ရောင်းမ မေမေမသာဦးမှာ ဆုံးလာခတဲ့ နဂဲတရံကတော့ တိုတိုပေါ် အပေါင်ဆိုင်ထဲကနေများ ဆာလွမ်းချောင်းကဗျာကို ဟောဆိုနေသည်။ ကဗျာသံ စာသံတိက ကြားလိုက် ပျောက်လာလိုက်။ ကိုဒေါင်းပြောက် ကိုပလီတို့ အခေါက်ဖောက်ဖို့ နေရာမဟိ ဖြစ်နေရှင် ဂုတ်ချို့ခံ ကုလားပုစွန်တိ၊ ပုစွန်ပြားတိ Super White Pink နာမည်ရောင်စုံတက်လို့ တိုင်းတစ်ပါးမှာ ဒေါ်လာဖြစ်လာခခဲ့အောင်။ ပလီကို ကဏန်းက သရော်နေစော် ကဗျာနံ ကြိုးတုတ်ခံ ကဏန်းတိက ဒေါ်လာတစ် တကြော်ကြော်နဲ့ ကားစီးလို့ မူဆယ်သို့လာ။ ဖားကန့်ပြန်တစ်ယောက်၊ မူဆယ်ပြန်တစ်ယောက်၊ ရနောင်းပြန်တစ်ယောက် ဘီယာတစ်ဒါဇင်လောက်ကို တရှုရှုဖောက်သောက် သိန်း 100 သိန်း 200 စကား ဖတ်မမီ ရမမီ ပရော။ အနားက မောင်စုတ်ရှည်တစ်ယောက် မောပြ ပွားပြ ပြောင်နေတော့။ တနကမကရာရေ မောင်ဇော်ချစ် သူ့ဘော်ဒါချစ်သူတွေနဲ့ အရက်သောက်တန်း ကစားခဲ့ပြန်တော့ အရက်ကိုကြိုက်လို့ သောက်တဲ့သူနဲ့ က နေခဲ့ရော။ လမ်းက ဖြတ်လာတဲ့ စပါးတောင် ကျောင်းဆရာ ရောင်ဇော်ကို မြင်မြင်ခရေ ရောင်ဇော်က လာခစားဆရာကတော့ ပန်းစွန်တာ အကျိုးပိနဲ့ မြို့မှာ တိုက်ဆောက်ပနာ။ မြို့က ဆရာမချစ် တစ်ယောက်ကဆိုကေ ရောင်ဇော်က တာချောင် စားပွဲတစ်ကောင်နဲ့ ဖူးစွာဖားလို့ ဆိုပါ။ တာချောင်ဆရာကတော့ကေ သူ့သားချစ် သူငယ်တန်းကျောင်းသားကို စပါးချစ်၊ စပါးကြိ၊ ညအိပ်ကျောင်း၊ ညနိုးကျောင်း၊ ဆယ်ယောက်ဝိုင်း၊ တစ်ယောက်ဝိုင်း၊ တစ်ဘိုင်းဝိုင်း အစည်းအစုံ တတ်ခိုင်း တ ရခိုင်ပြည်ကြီး ကြံအောင် လက္ခဏာတိပါ နတ်လူသာဓု ခေါ်ခဲ့ပါလီ။ ထို အနောက်ပိုင်းက ဝန်ထမ်းရေ အခေါင်ကြီး ငမင်းတုံးမှာ သားချစ် မင်းသာဦးလည်း သူငယ်တန်း ညကျောင်းမတက်ကေ အရှုပ်ပီးပလိုက်ဖို့ ပြောလို့ဆိုကာ ဖြိုက်လို့ညှိုက်လို့ ထားရစွာပါလေ။ လကုန်လို့ လခွဲ ဟိနေရာ ကျောင်းလခ တောင်းစွာလည်း တစ်နေ့ တစ်ရက်မှာ နှစ်ခေါက်ကျ သုံးခေါက်ကျစွာ မင်းသာဦး ကျောင်းမရောက်စွာလည်း လခွဲ ဟိပါရေ။ မသိကေလား ငမင်းတုံး သိရေ။ အရက်စွာ သောက်ကေ မူးရေလေ။ အခေါင်ကြီး ငမင်းတုံး မှိုက်ပါလေတော့။ ယော ညကျောင်းမတက်ကေလည်း အောင်စွာရာဟေ့။ အသံတစ်သံ ဖားကန့်ဘရန်း ကျောက်တူးရွာက ပြန်ရောက်လာခဲ့တယ်။ ပြမဘဏ်အရိ ခေါင်းညောင်းမှ အမေသာမေတို့ အသံမလားကြောင့် နံပါတ်က ဈေးဝယ်လို့ ပြန်လာခရေ ဆရာမ ဒေါ်လှပြန် တစ်ယောက်၏ ရင်ခုန်သံကိုတော့ သူတို့ မကြားလိုက်ခဲ့ရေ။ ဆရာမ ခရောင်းထဲက ဘဲဥတိ သရော်ပြုံးပြုံးပြနေခဲ့တဲ့ကိစ္စ ဆရာမကို ဆရာမကို ထိုဖရွာက အံဇာသေ မောင်လုံးသား သောက်ကြအောင် တစ်ယောက် လေးကောင်ကြောင် ထိုးကီမလို့ ဖားကန့်က ပြန်မလာနိုင်ပဲ ကြကာ ကျောင်းဒကာကြီး ဦးသာပန်းသား ပန်းလှအောင်လည်း AIDS ရနေပြန်လေ။ ပန်းမလှနိုင်ပြန်မလားရေ။ မစမ နွားမဖူသမီး ဆိတ်မချစ်တို့က AIDS ထိုစွာ ကြောက်စိမ့်လားဆိုတော့ ကံကံဖန်ဖန် အလှပ ဗရပြေမတီ AIDS ကြောက်စိမ့်လားဆိုတကောင် ဝဲကြည့်ချောင်ဆိုကာ ချောင်ခေါင်းပေါ်ပတဲ့တကောင်။ အေး ဆိတ်မချစ်တို့က ငန်လိုက်နာ ကာလနာ မန္တရာ ညာနာ ဝါရှုံနာ ဒီကိုရာ တိစော်ကို ဆိတ်မချစ်လောင် မောက်ပေါ်မလားရေ။ ဇွန်တပုချစ်က ပေါ်ရထားခဲ့ဆို ငန်လိုက်လို့ ပေါ်တိပေါ်တာ ဖိုင်လိုက်ရ ခရံကစော်မလိုက်လို့ မနိုင်လိုက် အုံတိတွေလည်း တိုက်လိုက်ရ လေတပြောင် နွားတအုပ်တော့ ပရုံဆောင် ဆိတ်မချစ်မှာ နဂတ်မဟိစော်လေး ရောက်ခါကပေါ်ရေ အားလုံး ဓာတ်ကြံ စီဖိုဝါခါကိုတော့ ဆိတ်မချစ် အလှပနားလေလိုက်တယ်။ ဆိတ်မချစ်မှာ အကဲအသက် ကြံလိုက်စော်တိက ခရီခရာ ရောင်တိရတနာ ဆောင်းကဆောင်း ယေဘရီလောင်ပေါ်တာ တယောက် ဆိတ်မချစ်တို့က မွေးအားတော့ ကောင်းရေ။ တနိုင်းတယောက် ဒန်းပြ စီဖိုက်တို့ ဒီဘိုတို့ ကွမ်တုံးတို့ ဆိတ်မချစ် နားမလည် အစော ငရဲကီလို့ဆိုရင် ကွမ်တုံးကို လီမှုတ်ပြဖို့ မမမျိုးတိ ဆိတ်မချစ်သား အဂရိနှစ်ကောင် ကားဂရိကို ကျွေးပိုင်တန်အောင် ရီဝေလေးတော့ မသိ အဘရိုထောလာခဗျာ ရေလေ နောက်နိုင်ဆိုကေ စပါးတော့ခါ မို 50 နေ 50 ရဖို့နာ ဇာပရောဖို့ နောက်ကနှစ်ကောင်လေ သားပေါက်ချေ အောက်ကနှစ်ကောင်လေ သားပေါက်ချေ ရိုးဖို့ မင်း 50 ဖို့ ရနေငယ်ရ ကြည်နာရရေ။ မြို့က ဓာတ်တောင်ကြီး ဦးအောင်ကျော်စောမှာတော့ခါ သမီးတစ်ယောက်ရာ ယူရေဆိုကာ ရောင်တစ်ယောက်တည်း သမီးကို ဆရာဝန်မ ဖိုက်ကိုဖိုက်ရဖို့လေ။ ဒေမြို့နေက ဆရာဝန် ဆရာဝန်မဆို ဇာနှစ်ယောက် ထောပြလေကြောင့် မသိမသိ ဆိတ်မချစ်တို့က ခါတပင်ချစ် ဆေးလက်နက်အရေက ပေါ်လာရဆို အေကူ ဆိတ်မချစ်သမီး ပေးစီမ ကိုနိုင်ဟိနေမြဲ ချစ်ဖို့ချစ်တူပြ တောက်ရီတန်ဘူးခွံမှာ အာရပါရ ထိုးထဲနေအောင်တော့ မေမတော်သမီး မေမညိုကတော့ ဘီယာဘူးခွံနောက် ထဲလို့ လာပြေမသမီးချစ် ဘေးဝမ်းမ တစ်ယောက်ကတော့ ကွက်ကွက်အီချစ် တစ်လုံးနဲ့ ချရပုံကောင်းနေ သူတို့ လောကကို ပေါက်တော်စည်းက တန်ဖိုးဖြတ်ပါလိမ့်မယ်။ သူတို့ဘဝကိုဟာ ဇာက ဇာသူတို့က မသိ မသိပဲ နိုးတင်မ အရီအောင်ကြွားစံလေ ရီနိုးဆိုပလား နိုးရီဆိုခေါ်ပလား လဖားရေ ဆိုင်တကာကို လှည့်ပြီးကေ ရောသွန်းသွန်းရော လုပ်နေရ အငယ်တိက ရန်ကုန် တောက်ကက်တယ်။ ဝါဂရိတိက ကြောက်စိတ် တောင်ညိုမောင်းပါ ကြိုက်ကတ်တေ။ ဒေသကို မျတ်နိုးလို့လား၊ ရန်ကုန်ကို မယုံကြည်လို့လား။ လဖက်ရည်ဆိုင်ကြီးထဲကတော့ ရွှေ ချိုပေါ့ ချိုစိမ်း ချိုငန် ချိုစက် ပုလင်းလား ကော်ဖီမစ်လား အစုံ အသံစုံ။ လဖက်ရည်တိုက် နို့နှိုက် အသံ အရောင်ခါက အသံမျိုးတိ တိမ်းလာခရာ။ ပြင်ပန်ကဖီ စောင်းပေါက်ကနိမနာ အဆိုကျော်ဦးမောင်သိန်းတယောက် အလွမ်းဂန္ဓာရကို ဟုတိုက်ရော ဖြတ်နီရေတော့။ ဟုတ်တေက။ လူပျိုကြီး ကိုကျော်ဆန်းကဖီကလည်း အားကျမခံ ခိုင်ကျော်လောင်းနန့် အမောင်ကိုလွမ်းလို့ ကြည့်စမ်း အကယော မန်ဟိနီ မော်ဒန် ရိုးပါရှေ မတောင်း။ တောင်ကျောင်းဆရာတော်၏ ရခိုင်ရာဇဝင်တိုက်ကို အာဘော်အာရောင်းသန်သန်နန့် ဖွင့်လှစ်ဆွေးနွေးနီစွာ တယောက်တရီကလည်း ဟိတိယံတော့။ ဟော ပစွန်ကိစ္စ ကနန်းကိစ္စ တာကိစ္စ လီချေယာကိစ္စ ကိစ္စ ကိစ္စ အသံတိက လဖက်ရည်ဆိုင်ကြီးမှာ အပိုင်စားထားတော့။ ဒုက္ခသစ္စာ သမုဒယသစ္စာ နိရောဓသစ္စာ ရို့လည်း အမြှုပ်ထွက်လို့ သစ္စာပန်းရောင်းသည်မ မချမ်းသာတယောက်ကတော့ ဇီးထဲကို ကပြောင်းစေးလာခရာ။ ယ လဖက်ရည်ဆိုင်ထဲသို့ ကိုမိုက်တာတယောက် လက်ဖြန့်ပြ ဝင်ပါလိုက်တေ။ မေတ္တာရပ်ပါတယ် သဒ္ဓါတရားလဲ့ နည်းများမဆိုလည်း ပါသည်။ မောင်းသားခေါင်းပေါင်းနန့် ဘီလူးအလဲစား ဦးစေတနာက ကိုမေတ္တာကို ထွက်လိလဲ့ အောက်ထုတ်ပလိုက်တေ။ သူ့စွယ်ရောင်က ရီချိုရက်က ငပြူးတောင်နန့် ရီငန်ရက်က ငပြဲရို့ ဘက်သို့ တိုက်ရိုက်လာဟဲတေ။ စူးလို့ ငပြူးတောင်မှာ နှလုံးရောဂါကြီးပါရေ။ မြပြဲက သွီးတိုး သူရို့နှလုံးထဲမှာ သွီးထဲမှာ ကဗျာတပုဒ်။ ထို့မနက်က အညာရီပေါက်လို့ စူပါတိုင်ကာတချို့ အစိမ်းရောင်ဂျာကင် မဝတ်နိုင်ပြန် ထိုင်လာခခဲ့တေကြက။ ထော ဒေနှိုက်မှာ ပစွန်သားပေါက်ကိုက်လို့ တာချောင်တိ ခေါင်းကုတ်ဖောင်ကုတ် ရီထဲမှာ မေလို့ မေလို့ အကြံပြဲ ခွေးသားတိ အကြံပြဲ လှုပ်လှုပ်ပူနီကဲယံပေါ့။ နောက်ခါ ပျောက် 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 သားပေါက်ရုတိ မူသူကမူ ပေါက်သူကပေါက် မှောက်သူကမှောက် ဖေးသားတိ အရည်ပျော် ကျုပ်ဖြိုင်းလာခရေ။ တာရီခေါင်းက တိုင်ကာဘီယာတိ ဝင်လာပြီး ဒေါ်လာတိ တရုတ်ရုတ် ထွက်လာခခဲ့တေ။ ထို့ပေါက်တော့ဝင်ဝ ဝဖြိချက် ကွေးကွေးတောင်အလွန်က တာချောင်ကြီးကတော့ခါ တိုင်ကာကျားတိမကလို့ အစည်းအစုံဝင်ရေဆိုရင် နေတိုင်း ငစိမ်းသည်မ အရွယ် တိုက်ခွင့်မရို့ကတော့ ရီခဲဖောင်ရညက် ယူချင်ယူ မယူချင်နေ တစု 500 လဲ့ အိမ်မှာ ခြောင်ကဲ တိုက်ခွင့်မပြေ စားတိပိတ်ဖို့ပြန်လဲ့ ဆန်စည်း စပါးစည်းတိ အလန့်တကြား ဆိုက်ကားသည်တတိုင်ကတော့ မြို့လယ်တန်းထားဦးကနေပြန် မြို့ဦးစေတီဘက်ကို သုထငါးရောင် မာရသွန်အပြီးပိုင်ငဲတေ။ ဝါစွာမဟုတ် တခေါက်က 30 ဘယ်ညာလည်းမညိ လာရေလူတိလည်း ဘယ်မသိညာမသိ ဆိုက်ကားသည်တိ ချွေးဘယ်စည်းညာစည်းကျလို့ ဆိုက်ကားသည်ရှေ့ မောင်ချံတယောက်က ကျောင်းကြီးလမ်းမှာ မုန့်သည်မရှေ့ ဘူးမေကို အပြောင်များဆုံးပိုင် အပြန်များဆုံးပိုင်။ ပို့ရေလားဆိုစွာမှာ သူရို့တိလည်း ဒေကျောင်းကြီးက ဆရာဦးအနိုင်နာ တပည့်တိချောင်း မောင်ချံရှေ့ ဆိုက်ကားကို တားဆီးပါလိုက်တေ။ ကာကီရောင်ဘောင်းဘီဝတ် သူ့ငယ်ပေါင်း မောင်ညိုက ဇာမင်းရောင်လေးကဲ မောင်ရေအဲ 47 ကို သိရလားဝေးလဲ့ သူလည်း ဦးအနိုင်နာ တပည့်ပါဗျာ။ ထော ထွေမှာ ပါခုံမမြောင်းနန့် လာကာရခရီကာရနန့် ကိုဥတ္တမလမ်းထားမှာ လာနီခဲ့တေ။ အရာဟိပေါက်စ တကောင်နှစ်ကောင် ကျွမ်းက ငမန်းတိရေ ကျုံးနန့်ပေါင် မပျောက်ကဲသည်။ လေမျိုးခိုင် မောင်ထီပရောင် လက်ထက်က ဆရာတော် အဂ္ဂသာရ ရခိုင်သူများ ရိစဲခရေ။ လောကသာရပြု ဆုံးမစာကို သူရို့ တခွန်းစ နှစ်ခွန်းစ သင်ဖူးခခဲ့တေ။ သူရို့ ကြိုက်နီခဲ့စွာကတော့ post modern ကာရန် ကွန်းလွဲ ကိုယ်လုံးကျွဲ သက်ပေသက်တာ မှော်ရီသန်းလာပြန်။ ထော ကုလားရှေ့ ကုလားမရှေ့တရီ ကိုယ့်လုပ်အားခခွေးသားကို ကိုယ်ရီပနာ အိမ်ပြန်ခဲ့တေ။ သူရို့ ဆိုက်ကားမစီး မောင်ချံရှေ့လည်း သူရို့ကို ဂရုမစိုက် ဆိုက်ကားအခွန်နန့် ဦးမောင်သိန်း၏ ပိတောက်မြရေ တေးခြောင်းဆိုလို့ အိမ်ပြန်။ ပေါက်တော့မြောက်ပိုင်းရွာတချို့က စပါးတိုင်မှာ စပါးအငှားထမ်းရေ ကလေးမေရှေ့ တကြိမ်လည်း သောင်းသောင်းရိုက်ပနာ ရောင်ကောလို့ အိမ်ပြန်ခဲ့တေ။ ရွာပြန်ခဲ့တေ။ မိုးသီးပေါက်ကျရေ ကိုနာရေ ဇဲရေဆိုလို့ သူရို့ ပြန်ခဲ့တေ။ ညစ် မှောင် မှောင် ပါလတ်တေ နီဝင် လားခရဒေါင်း။ ဘာပုဂ္ဂလိ တစ်ကောင်က ပါးပြေအောင် ဆိုက်ကားထား တန်းစီပါလတ်တေ ပါးပြေအောင်လည်း မူးမူး ဘာပုဂ္ဂလိကလည်း မူးမူး ဆိုက်ကားနောက် ခုံထားမှာက မထင်မရ တေချောင်မရှေ တစ်ကောင် အသူလေးချောင်း မချောစရာ ချောစရာလင်အောင် ကေသာဆင်လွှ ထုံးနောက်စားနောက် ရှုံးညရီဒေါင်း ဖြုတ်ချေမရန်သည် ရှောင်သာ ရှောင်သာ ရှောင် ဟမ် ထို့ လွဲပါလီ ဝီပါလီ။ ရှောင်နာကိန္ဒ ရှောင်ရှေ မတင်ပါစေကေ့။ ရဲကင်းတစ်ခုက သံချောင်း ခေါက်သံ ခုနစ် ချက် ရှစ် ချက် ကိုး ချက် 10 ကြက်မရှေ တစ်ကောင် တဒိုးရှေ တွန်ပလိုက်တေ။ တစ်မြို့လုံး ညံလားရေ။ သူ့တွန်သံက postmodern ကဗျာ တစ်ပုဒ် ဖြစ်နီ။ ဒေကဗျာ မကြချင်။ လုံးဝ မခြီ စေ့မမှန် ဝါမမှန် စေ့လွဲ ဝါလွဲ ချောင်းစီက တေချောင်မရှေတိ ကဗျာသံရာ ညံလားကေ။ အေပိုင် ညံလားဖို့ ဆိုကေ။ ဒေ မြို့ပြ မှိုလှောင်ဖို့ကတော့ မှိုလှောင်ဖို့ကတော့ ယော ကျောင်းကြီး ကုက္ကိုဘောင် အောက်မှာ ကဗျာ တစ်ပုဒ် ဆရာတစ်အုပ် အို မဟုတ် မဟုတ် လူတစ်အုပ် ထော ကျားကောက်လုံးပြဲကို သူ့ထက် ငါ မျိုချ အဘာလေ။ မန္တလေးကို မျိုချ မြန်မာပြည်ကြီးကို မျိုချ ပင်လယ်ကို မျိုချ အဘာလေ ဘာလေ။ ကြသိမ်းထားဖို့ ကောင်းပေါ့။ စစ်တိုက် စစ်နှိုက် ရဲကင်းက ကာလ တက်လှမ်းသံ မှန်မမှန် သူတို့မသိ တိုင်ခေါက် ယင်း လူအုပ် ထွက်ပါလဲပါဗျာ။ ဦးဥတ္တမ လမ်းထားမှာ ဒယိန်းဒယိုင်ပါထော။ သူတို့ဘက်က အန်ထွက်လာရေ ပြိုင်တူအသံတစ်သံက အိပ်နီရေ မြို့ပြရှေကို လှုပ်နှိုးပိုက်လိုက်တေ။ မောင်လည်း သောင်း ရခိုင် ရခိုင်သားဝေး ငါလည်း သောင်း ရခိုင် ရခိုင်သားဝေး။ အေအသံလေ အကယုတ် ကြသိမ်းထားဖို့ ကောင်းရေသံ။ မှန် အလှပ မှန် အီကရီအီ တိုင်ခေါင် ကြ ကြဖကြီးတို့ တွန်သံ म्रांम्रां ကြားလာရပျာယ်။ Postmodern လား modern လား ဂန္ဓဝင် လား။ တိုင်ခေါင်ထတော့ ညစ်မနတ်တန်။ ရွှေမြို့ပြ၏ ကြဦးတွန်သံကို စောင့်ရပွန်း စောင့်ရပွန်း။ အားလုံးကို လေးစားပါတယ်။ ဒေပိုင် အသံသွင်းဖို့တော့ စီစဉ်ပြီးရေ ကိုမောင်သိန်းအောင်ကိုလည်း အထူးကျေးဇူးတင်မိပါတယ်။ အမှားအယွင်း ဟိကေလည်း အားလုံး ခွင့်လွှတ်ကေပါ။